ອ່ອນແອຍ້ອນຫຍັງ? ອ່ອນແອຍ້ອນວ່າສາວຕົ້ນທຶນຢາກໄດ້ລໍ້ຊາເລັ້ງ. ຢາກໄດ້ລໍ້ຊາເລັ້ງອີກແລ້ວ? ແມ່ນ. ເອົ້າ ເອົາໄປຫຍັງລະ? ຊິໄປຕະຫຼາດຊື້ຜັກຫຍ້າມາ ແລ້ວກະມາຄ້າມາຂາຍ ແລ້ວກະຄ່ຳມາ ແລ້ວກະຫົດຜັກຫົດຫຍ້າ ເລີຍມາໄປມາ ບໍ່ຢາກໄປແບບສັນໂດດເລີຍ ໝາຍເຖິງແບບວ່າ ຢາກໃຫ້ຕົວເອງເປັນຄືຕົວເອງ. ຜ່ານມາປ້າອອດບໍ່ໄດ້ເປັນອັນນີ້ໃດ ດຽວນີ້ປ້າອອດເປັນຄົນໂລເລ ເປັນຄົນແບບວ່າ ຈັກເປັນຄົນແນວໃດດຽວນີ້ ໄປເລື້ອຍໆ ຄັນແມ່ນອີ່ຫຍັງກໍແປວ່າບໍ່ເປັນເນາະ. ຝາກຕິດຕາມບ່າວໂອລິແດ່ເດີພີ່ນ້ອງເບິດສູ່ຜູ້ສູ່ຄົນ. ອັນນັ້ນບໍ່ ເຈົ້າປຶ້ມໃຈບໍ່? ປຶ້ມໃຈບໍ່? ໂອ້ຍ ສຸດແສນ ສຸດແສນໃນຊີວິດ. ແບບດີໃຈທີ່ອັນນັ້ນເນາະ. ແນວໃດພວກເຈົ້າກໍບໍ່ໄດ້ຖິ້ມຂ້ອຍ. ບໍ່ຖິ້ມ ຂ້ອຍບໍ່ໄດ້ຖິ້ມດອກ ໃຜຊິຖິ້ມ? ແມ່ນ ມາກໍຍັງເວົ້າແນວນັ້ນແນວນີ້ຢູ່. ດີໃຈເດ້ ຈັ່ງໃດກໍໄຫ້ອີກເດ້ ກໍຊິບອກໃຫ້. ຢາກໄຫ້ເດ້. ບໍ່ແມ່ນຄວາມສິ້ນຫວັງກັບຢູ່ຄວາມປັດຈຸບັນນີ້ ແຕ່ກີ້ມັນສິ້ນຫວັງແລ້ວໃດ ຄິດວ່າສິ້ນຫວັງແລ້ວ ບໍ່ມີຫຍັງແຫຼະ ໄດ້ແຕ່ຫາຢູ່ຫາກິນ ລໍຖ້າດຳນາກັບກ່ຽວເຂົ້າ. ນັ້ນລະ. ບັດນີ້ມີເຈົ້າມາຊ່ອຍ ມີສະພານບຸນມາຊ່ອຍເນາະ ປ້າກໍມີຄວາມຫວັງຂຶ້ນ ເດີ ປ້າສະບາຍໃຈ ຖ້າບໍ່ສະບາຍໃຈຍ້ອນຍັງບໍ່ມີທາງເຮັດທາງຫາ ບໍ່ມີຕົ້ນທຶນດຽວນີ້. ຢາກມີລໍ້ເດ້ຄັນໜຶ່ງວ່າ ອອກມາຫາຊື້ເຄື່ອງຢູ່ຕະຫຼາດແລ້ວມາຫ້ອຍຂາຍທາງນອກ. ປ້າກໍຊິຢຸດໝົດທຸກຢ່າງ. ຄວາມຈິງເດີໂອລິ ຂ້ອຍເວົ້ານີ້ ສັນຍາກັບເຈົ້າມື້ນີ້ກໍໄດ້. ແມ່ນ. ແລ້ວປ້າຈະໄປຫານັ່ງຂາຍເຄື່ອງ ແລ້ວຕອນແລງມາເກືອໄກ່ເກືອກາ ປູກຜັກຫຍ້າຂຶ້ນ. ເຄື່ອງປູກຫັ້ນ ປ້າຊື້ມາຫຼາຍໂພດ ຕັ້ງ 5-6 ແສນເລີຍ. ຍັງບໍ່ໄດ້ອັນເຮັດຫຍັງບໍ່ ເຄື່ອງປູກ? ຍັງບໍ່ໄດ້ເຮັດຫຍັງ. ເຫັນວ່າຮົ້ວຂ້ອຍອ້ອມຫັ້ນ ຕອນນີ້ຍັງອ່ອນແອຢູ່. ອ່ອນແອຍ້ອນຫຍັງ? ອ່ອນແອຍ້ອນວ່າສາວຕົ້ນທຶນຢາກໄດ້ລໍ້ຊາເລັ້ງ. ຢາກໄດ້ລໍ້ຊາເລັ້ງອີກແລ້ວ? ແມ່ນ. ເອົ້າ ເອົາໄປຫຍັງລະ? ຊິໄປຕະຫຼາດຊື້ຜັກຫຍ້າມາ ແລ້ວກະມາຄ້າມາຂາຍ ແລ້ວກະຄ່ຳມາ ແລ້ວກະຫົດຜັກຫົດຫຍ້າ ເລີຍມາໄປມາ ບໍ່ຢາກໄປແບບສັນໂດດເລີຍ ໝາຍເຖິງແບບວ່າ ຢາກໃຫ້ຕົວເອງເປັນຄືຕົວເອງ. ຜ່ານມາປ້າອອດບໍ່ໄດ້ເປັນອັນນີ້ໃດ ດຽວນີ້ປ້າອອດເປັນຄົນໂລເລ ເປັນຄົນແບບວ່າ ຈັກເປັນຄົນແນວໃດດຽວນີ້ ໄປເລື້ອຍໆ ຄັນແມ່ນອີ່ຫຍັງກໍແປວ່າບໍ່ເປັນເນາະ. ໄປເລື້ອຍໆ ຄືຄັນແມ່ນນົກ ຄືບໍ່ມີອັນຮູ ຄັນແມ່ນຫຍັງ ຄັນແມ່ນເພິ່ນບໍ່ເຮັດໃຫ້ນະບໍ່? ຮະ? ຄັນແມ່ນເພິ່ນບໍ່ເຮັດເຮືອນໃຫ້ເນາະ. ແມ່ນ. ດີແລ້ວ ເຈົ້າຍັງຮູ້ສຶກຮັກແພງເພິ່ນຢູ່ບໍ່? ໂອ້ຍ 1000% ເດີ. ເອື້ອຍຈູລີໄດ໋. ວ້າວ ບໍ່ລືມຊາດພະບາດຄຸນເພິ່ນເດີ ຂ້ອຍຊິບອກເຈົ້າ ບ່າວໂອລິ ເຈົ້າຊິວ່າຂ້ອຍລືມຊາດພະບາດຄຸນເພິ່ນ ລືມໝ່ອງໃດບໍ? ທຸກຢ່າງທີ່ເພິ່ນເຮັດໃຫ້ຂ້ອຍ ເຮັດແລ້ວຂ້ອຍຊິໄປລືມເພິ່ນບໍ? ຢ່າລືມເພິ່ນເດີ. ໂອ້ຍ ນົບໃສ່ເກົ້າເທົ້າໃສ່ຫົວ ໃນຊາດນີ້. ອັນນີ້ກະນ້ອງນຸ່ງນີ້ຢາກໃຫ້ເຈົ້ານະເລີກກັບເຫຼົ້າກັບນີ້ນະ. ຄັນເປັນໄປໄດ້ ຄ່ອຍເລີກໄປເດີ ເຫຼົ້າ. ບໍ່ ຂ້ອຍຊິໄປຫາອັນກົກອັນນັ້ນມາຕົ້ມ ແລ້ວຂ້ອຍຢາກເຊົາແລ້ວ ໂອລິ. ຂ້ອຍເລີ່ມຕັ້ງແຫຼະ ຂ້ອຍເຫັນບໍ່ ຈຶ່ງນັ່ງຄິດຢູ່ດຽວນີ້ ຂ້ອຍຊິເລີກໃຫ້ໄດ້ ຖ້າຂ້ອຍເລີກບໍ່ໄດ້ນີ້ ແປວ່າຂ້ອຍນີ້ຈົບໃນຊີວິດນີ້ ຊິໄປຢູ່ກັບປະເພດນີ້. ແມ່ນ ເຮົາຊິຢູ່ແຕ່ກັບເຫຼົ້າກັບເບຍກໍບໍ່ໄດ້ໃດ໋ ກັບເບົາດີນີ້ ຢູ່ແຕ່ກັບເຫຼົ້າກັບເບຍກໍບໍ່ໄດ້ເນາະ ຊີວິດຫັ້ນນະ ເຮົາກໍເຖົ້າແກ່ແລ້ວເດ້. ບໍ່ເອົານຳ ເພິ່ນຊ່ອຍເຮົາປານນີ້ແລ້ວ ເຮົາຊິຈົມກັບເຫຼົ້າກັບເບຍບໍ່ໄດ້ໃດ໋ເນາະ ເພິ່ນຢາກໃຫ້ສຸຂະພາບເຮົາດີ. ຂ້ອຍມີແລ້ວ ອັນຂ້ອຍເບິ່ງເຂົາໃນຢູທູບ ຮາກໄມ້ນະ ກິນແລ້ວແບບວ່າໃຫ້ຖອນເຫຼົ້າຖອນຢາ. ເພິ່ນມີຮາກໄມ້ເດັດເພິ່ນວ່ານະ. ບໍ່? ມີກົກກັນຕິ່ງຕັ້ງໄກ່ເດ້. ຕັ້ງໄກ່. ກົກແບບໃດ? ກົກຕັ້ງໄກ່. ເອົາ ເວລາມັນຂຶ້ນແລ້ວມັນເປັນຜົວແດງໆເດ້ ເວລາມັນສຸກແລ້ວມັນຊິເປັນໝາກດຳໆ. ຖ້າພວກເຈົ້າເຄີຍໄປປ່າໄປດົງເຫັນດອກ ຫາໜໍ່ໄມ້ໜໍ່ຕອກ. ໝາກກະດິ່ງຫັ້ນບໍ່? ບໍ່ເດ້ ໝາກກະດິ່ງກໍຄືໝາກກະດິ່ງ. ມັນຊິໄດ້ ຄອຍງູນະບໍ່? ຫື? ໝາກຄອຍງູບໍ່? ໂອ້ຍ ໝາກຄອຍງູກໍໝາກຄອຍງູເນາະ ໝາກຄອຍງູກໍຂ້ອຍຊິໄປປູກຢູ່ສວນແຫຼະ. ຕົກຫອນໄກ່ແບບຫຼອກໄມ້ນຳເຮືອນນະ. ຈັກຢູ່ດອກຕິ? ຈັກຢູ່ດອກ ເຮືອນຂ້ອຍກໍມີ. ມັນເປັນອັນນີ້ເດ້ ເບົາລິ ມັນຊິເປັນແບບວ່າຢູ່ໃນປ່າໃນດົງ ຍາມຝົນຕົກແລ້ວມັນເກີດ ແລ້ວມັນຊິເປັນຜົວແດງໆເດ້ ຮຸ່ງຢູ່. ບັດມັນສຸກແລ້ວໝາກດຳໆ ຄືໝາກ ມາຕົ້ມກິນບໍ່? ເອີ ເອົາເທິງຮາກເທິງໃບມາຕົ້ມກິນ ຖອນໂຕນີ້. ເອີ ຕົ້ມປະສົມບອງເຫຼົ້າເລີຍບໍ່? ບໍ່ ແບບຕົ້ມກິນຢ່າງດຽວ. ແລະ ປ້າອອນນີ້ຢາກເຊົາແລ້ວ. ເຮົາຂໍອະນຸຍາດຖາມເຈົ້າແບບວ່າ ແບບອາການຂອງຄົນກິນເຫຼົ້ານີ້ ແບບວ່າເຮົາບໍ່ໄດ້ກິນມື້ໜຶ່ງນີ້ ມັນເມື່ອຍບໍ່ ຄືແນວໃດ? ກໍມັນກໍບໍ່ໄດ້ເມື່ອຍ ແຕ່ ມັນໜັກຄິດຢາກຊື່. ບໍ່ແມ່ນ ຢາກໃຊ້ຊີວິດຕົວເອງໃຫ້ມັນຢູ່ສະບາຍ. ບໍ່ແມ່ນດອກ ຕິດ. ບໍ່ໄດ້ຕິດໃດ ມີແຕ່ໄປຊື້. ຊື້ສົດຕະຫຼອດບໍ່? ແມ່ນ. ບໍ່ໄດ້ຕິດຈັກເທື່ອເນາະ. ເບົາລິ ຂ້ອຍຊິເວົ້າຄວາມຈິງເດີ ໃຫ້ມັນມ່ວນໃນສະໝອງ. ອໍ ຄັນກິນເຂົ້າໄປແລ້ວມ່ວນໃນສະໝອງບໍ່? ແມ່ນ. ຢູ່ເຮືອນເຫັນບໍ່ ແບບຊິນັ່ງສະບາຍ ເຮັດນັ້ນເຮັດນີ້ ເຮັດນັ້ນເຮັດນີ້. ຊີວິດຂອງຄົນຜູ້ດຽວ ເຮົາຕ້ອງໃຊ້ແບບຜູ້ດຽວ ກໍໃຊ້ແບບຜູ້ດຽວ. ອັນນີ້ເປັນຫຍັງ ປ້າວອນມາຢູ່ນຳຂ້ອຍແດ່. ເອີ ລາວມັນຈັ່ງບໍ່ເຫງົາເນາະ ລາວກໍມາຢູ່ນຳກັນ. ແຕ່ກີ້ເຫັນປ້າວອນເຄີຍມາຢູ່ ຊ່ວງຂ້ອຍຮ້າຍເພິ່ນແຫຼະ ຂ້ອຍບໍ່ໄດ້ມາຢູ່ນຳເພິ່ນ ບັດຂ້ອຍມາຕິດເພິ່ນຄືນ ຢາກໃຫ້ໜີ. ລູກຫຼານຫຼາຍໆຄົນຢູ່ ແຕ່ບໍ່ມີໃຜມາຢູ່ນຳເພິ່ນ ມີແຕ່ຂ້ອຍມາຢູ່ນຳເພິ່ນ. ມີແຕ່ວ່າໃຫ້ເຈົ້າລະ ອັນຢູ່ມາກະອັນນັ້ນແຫຼະ ເຮົາກະທ່ຽວມາຈອບເອົາເຮືອນເຮົາເນາະ. ແມ່ນ ເອົາ ເວົ້າຄວາມຈິງໂລດ ເບົາລິ. ຄືນນີ້ນອນຢູ່ພຸ້ນບໍ່? ມານອນເຮືອນປ້າວອນຄືເກົ່າ. ຄືນນີ້ເດ້ ບໍ່ໃຫ້ເມືອ. ເພິ່ນບໍ່ໃຫ້ເມືອບໍ່? ແມ່ນ ເອົາມານອນທາງນອກ. ເອີ ບໍ່ໃຫ້ເມືອກໍນອນນຳກັນນັ້ນລະ. ນອນຢູ່ທາງນອກ. ຖ້າເພິ່ນຢາກເມືອ ຢາກເມືອ ແຕ່ວ່າເຮົາກໍຈອບເຮືອນເຮົານຳເນາະ. ເອີ ເຮົາ ຂ້ອຍກໍເມືອເນາະ. ໂຈນລັກເອົາໄດ໋. ເມືອຄືກັນ ໂອ້ຍ ຄັນຄິດວ່າຢາກລັກກໍລັກຊະ. ບັດເມືອແລ້ວ ຈັກຊິເມືອຫຍັງເນາະ ເພິ່ນວ່າ ນອນນຳຂ້ອຍແດ່ຄືນນີ້ວ່າ ກໍຂຶ້ນໄປນອນອີກຄືນນີ້. ຄືນນີ້ກໍນອນບໍ່? ແມ່ນ ນອນນອກ. ແບ້ເຈົ້າໄດ້ໃຜເຝົ້າ? ແບ້ຢູ່ເຮືອນປ້າແຕວ. ແບ້ຢູ່ນຳກັນບໍ່? ແມ່ນ. ຈັກໂຕ? ສາມໂຕບໍ່? ບໍ່ ສີ່ໂຕ. ມັນຈັກຊິແປວ່າໃດເນາະ ຄັນເຈົ້າເຫັນຕົວຈິງ ເຈົ້າຊິວ່າ ເອີ ປອດ ແມ່ນ ເຈົ້າເຫັນຕົວຈິງຊິກ່ອນ. ຄວາມຈິງຂ້ອຍບໍ່ແມ່ນຄົນເລວຮ້າຍໃດ ແຕ່ເຈົ້າບໍ່ຮູ້ປະຫວັດຂ້ອຍຊື່ໆ. ຖ້າເຈົ້າຮູ້ປະຫວັດຂ້ອຍ ເຈົ້າຊິສົງສານຂ້ອຍຫຼາຍກວ່າ ໂອລິ. ຖ້າເຈົ້າຮູ້ຕົວຈິງນີ້ ເຈົ້າຊິສົງສານຂ້ອຍທີ່ສຸດ. ເພາະເຈົ້າຈະວ່າ ເມືອບໍ່ ເມືອຢູ່ເຮືອນຂ້ອຍ. ສົງສານຂ້ອຍບໍ່? ບໍ່ແລ້ວ ຄັນເຈົ້າຮູ້ປະຫວັດຂ້ອຍນີ້ ເຈົ້າພໍຊິສົງສານທີ່ສຸດ. ຂ້ອຍນີ້ເປັນຄົນແບບວ່າ ເຮັດຫຍັງກໍແບບວ່າບໍ່ຖືກໃຈຄົນ. ເຮັດຫຍັງກໍບໍ່ຖືກໃຈຄົນ. ແມ່ນ. ມື້ສຸດທ້າຍເດີ ເຈົ້າຈຶ່ງຮູ້ວ່າ ປ້າອອດຄືຄົນແນວນັ້ນເນາະ ວ່າປ້າອອດນີ້ໃຈກວ້າງບໍ່ ຫຼືຄົນຂີ້ຖີ່ບໍ່ ຫຼືຄົນແບບວ່າມີແຕ່ໃຫ້ບໍ່. ທຸກຢ່າງ ກະໄປເອົານັ້ນ ມີບໍ່ ໝາກເຜັດ ປາແດກ ຜົງນົວ ປ້າອອດກໍເອົາໃຫ້. ຄືເມື່ອຄືນນີ້ ບ່າວນາຍບໍ່ມີນ້ຳຕານ ຂ້ອຍກໍເອົາມາໃຫ້ເປັນກະປຸກ. ແມ່ນບໍ່? ເອົາ ປ້າອອດກໍສ່ຳນີ້ແຫຼະເນາະ ສະປອດບໍ່ມີນີ້ແຫຼະ. ຄວາມຈິງແມ່ນປ້າອອດຊິຕໍແຫຼ ປ້າອອດບໍ່ໄດ້ເປັນຄົນຕໍແຫຼເດ້. ປ້າອອດນະບໍ່ແມ່ນຄົນຕໍແຫຼບໍ່? ບໍ່ ຕໍແຫຼກັບຜູ້ຊາຍຊື່ໆ ແບບຫຍອກໃຍກັບຜູ້ຊາຍມີນະ ຜ່ານມາ ແລ້ວກັບພວກເຈົ້າເລີຍ ພວກເຈົ້າ ທີມງານພວກເຈົ້ານີ້ ໝາຍເຖິງແບບວ່າ ເປັນຄົນທີ່ມີພະຄຸນ ແມ່ນຊິວ່າ ນັ້ນໆ ນີ້ ບໍ່ມີເດີ ບ່າວໂອລິ. ບໍ່ໄດ້ຄຽດບໍ່? ໂອ້ຍ ຢ່າຖາມເລື່ອງນີ້ ບອກຫຼາຍເທື່ອແລ້ວ. ແມ່ນ ຢ່າຄຽດກັນ. ຄັນຄຽດເຈົ້າ ຂ້ອຍຊິມາໃຫ້ເຈົ້າມານັ່ງກັບຂ້ອຍບໍ່? ຂ້ອຍສັ່ງຜູ້ຊາຍຜ່ານມາ ຂ້ອຍແກ່ງໃສ່ໂລດ ອີ່ຫຍັງກໍໄດ້. ຂ້ອຍບອກວ່າ ຂ້ຽວໜີໂລດ ຢ່າມາລຳຫຶງລຳພາຍກັບຂ້ອຍ. ແຮ່ງດີກັບຄົນທີ່ຂ້ອຍຮັກ ແຮ່ງເປັນຕາຊັງ. ແມ່ນບໍ່? ແມ່ນ. ຊັງຂ້ອຍບໍ່? ບໍ່ ຂ້ອຍເວົ້າເລື່ອງຜູ້ຊາຍທີ່ຂ້ອຍມັກນະ. ແມ່ນບໍ່? ໂອ້ ຂ້ອຍຊັງນັ້ນ ຂ້ຽວໜີ ຂ້ຽວໜີ ບໍ່ເຫັນໜ້າ. ຂ້ອຍວ່າ ໄປໂລດ ໄປຈາກຊີວິດຂ້ອຍນີ້ ຕ່າງຄົນຕ່າງໄປດີກວ່າ ຂ້ອຍວ່າ. ເຈົ້າບໍ່ຢາກສົນນະເນາະ. ແມ່ນ. ແຕ່ກີ້ປ້າອອດບໍ່ໄດ້ເປັນຄົນແນວນີ້ໃດ໋ ຊິຢູ່ດີກວ່ານີ້. ແຕ່ດຽວນີ້ປ້າອອດຖິ້ມຕົວເອງຍ້ອນເຫຼົ້າ. ຖ້າມື້ໃດປ້າອອດເປົ່າເຫຼົ້ານີ້ ມາມື້ໜ້າ ບໍ່ໄດ້ຊິວ່າ ປ້າອອດຄືຕ່າງໄປ ກໍຊິປະແລ້ວ ສັນຍາໂລດ ຊິປະໃນໝົດທິດນີ້ແຫຼະ. ຄວາມຈິງ ແບບວ່າຢາກເຮັດນັ້ນຢາກເຮັດນີ້ດຽວນີ້. ຢາກເຮັດຫຍັງລາວ? ຊິປູກຜັກຮາກຫຍ້າ ຊິລົງໝາກ ຊິລົງໝາກບວບ ຊິລົງໝາກ ໃນເຫຼື້ອມໃນງູ ຊິປູກຜັກຮາກຫຍ້າ ລ້ຽງໄກ່ລ້ຽງກາ ຢູ່ເຮືອນຢູ່ຊານ. ເຮັດໃຫ້ຊີວິດດີຂຶ້ນວ່າຊັ້ນຊະເນາະ. ແມ່ນ. ເພິ່ນຊ່ອຍເຮົາ. ສົມມຸດວ່າເຈົ້າໄປກະໃສ່ປ້າອອດ ຕ້ອນໄດ້ແມ ໄປເດັດເອົາໂລດ. ເຂົາໄປເດັດໂລດ ເຂົາຊິວ່າ ເດັດເອົາຕາມສະບາຍໃຈ ເອົາທີ່ເທີສະບາຍໃຈ. ຢາກເຮັດແນວນັ້ນເດນີ້ ຂ້ອຍຄິດມາຕັ້ງນານປີແລ້ວເດນີ້ ແຕ່ຂ້ອຍບໍ່ໄດ້ກັບຄຳສັນຍາກັບພວກເຈົ້າ ແລະພວກເຈົ້າກໍເລີຍຜິດຫວັງຢູ່ຕະຫຼອດ. ນີ້ແຫຼະ ທຸກຢ່າງເຈົ້າຈຶ່ງຢາກຮ້າຍຂ້ອຍ ຂ້ອຍກໍຮູ້ວ່າເຈົ້າຢາກຮ້າຍຂ້ອຍ. ຮ້າຍເລື່ອງອັນນັ້ນ ເລື່ອງເຈົ້າບອກບໍ່ຟັງ ເຫຼົ້າຢາປາປີ້ງກໍຢາກກິນຫຼາຍຫັ້ນນະ. ຕົວນີ້ແຫຼະເຈົ້າຢາກຮ້າຍ ຂ້ອຍກໍຮູ້ ວ່າທາງຜູ້ຫຼັກຜູ້ໃຫຍ່ເພິ່ນກໍຢາກໃຫ້ເຈົ້າດີເຈົ້າເຊົາເນາະ ໃຫ້ເຈົ້າເຊົາເຫຼົ້າເຊົາຫຍັງ ໃຫ້ຊີວິດທີ່ດີຂຶ້ນ. ຈຶ່ງວ່າໃຫ້ເວົ້າຕົງໆໃສ່ກັນໂລດ. ກໍເວົ້າຕົງໆຢູ່ດອກດຽວນີ້ ເຈົ້າເຂົ້າໃຈຢູ່ບໍ່? ເຂົ້າໃຈ ປ້າອອດເຂົ້າໃຈແລ້ວ. ແມ່ນ ມີແຕ່ວ່າເຮົາປັບຕົວເອົາ ເຮົາກໍບໍ່ແມ່ນດອກຈຸກຈິກຈູ້ຈີ້ ຊີວິດກໍຊີວິດເຈົ້າ ແຕ່ວ່າເຮົາກໍເຂົ້າມາຮັກແພງກັນລະ. ເວົ້າສູ່ກັນຟັງໂລດ ບ່າວໂອລິ. ບໍ່ຕ້ອງວ່າຂ້ອຍເສຍໃຈ ຂ້ອຍກໍຊິເວົ້າຕົງໆ ບໍ່ຢ້ານເຈົ້າເສຍໃຈ. ແມ່ນ. ແຕ່ຂ້ອຍບໍ່ເຄີຍເສຍໃຈກັບເຈົ້າໃດ໋. ຢ່າເສຍໃຈເດີ. ໂອ້ຍ ບອສ ບ່າວໂອລິ. ໄປໆໆ ກິນເຂົ້າ ຮຽບຮ້ອຍແລ້ວ. ບ່າວໂອລິເປັນຫຍັງ? ຢູ່ປ້າອອດເວົ້າໃຫ້ເສົ້າ. ໄປໆ ກິນເຂົ້າໄປ ພຸ້ນ ຮຽບຮ້ອຍແລ້ວ. ຂ້ອຍ ຂ້ອຍກິນແລ້ວໃດ໋ ຂ້ອຍກິນເຂົ້າມາອີ່ມໆແລ້ວ. ອີ່ມແລ້ວບໍ່? ໂດຍ ຈະກິນອີ່ມແລ້ວຈະມານັ່ງຄຸຍກັນໃໝ່. ປ້າໂອລິບໍ່ເຄີຍຊັງເຈົ້າເດີຊາດນີ້. ບໍ່ຊັງຂ້ອຍບໍ່? ບໍ່ ເຖິງເຈົ້າຊິເວົ້າຫຍັງໃສ່ຂ້ອຍ ຍ້ອນເຈົ້າຢາກໃຫ້ຂ້ອຍດີ ແລະຂ້ອຍບໍ່ເຄີຍປ່ຽນແປງຕົວເອງ. ອັນນີ້ເຫດຜົນທີ່ເຈົ້າຢາກຮ້າຍ. ເຈົ້າປ່ຽນແປງຕົວເອງແລ້ວບໍ່ບາດນີ້? ເລີ່ມແລ້ວ. ໃນທິດໜຶ່ງເຈົ້າລໍຖ້າເດີ. ຄັນຂ້ອຍບໍ່ປ່ຽນວ່າ ບໍ່ຢາກເວົ້າຂີ້ດຽດຄວາມນາຍເນາະ ພໍຢາກວ່າ ອັນນີ້ເຈົ້າອັດຄລິບໄວ້ຢູ່ເນາະ ພໍຈະວ່າເຕະປາກປ້າອອດເດ້ ມື້ໃດຊິປ່ຽນຄືບໍ່ປ່ຽນ ເຈົ້າວ່າແນວນັ້ນ. ສັນຍາມັນເປັນສາບານບໍ່ຊິ. ນີ້ຄວາມຈິງເດີໂອລິ ຂ້ອຍເລີ່ມແລ້ວ ຂ້ອຍອີ່ມແລ້ວ ອີ່ມແລ້ວ. ນີ້ລະເນາະ ຈັ່ງໃດກະໂອເຄເດີ ບ່າວອອດເດີ ແນວໃດກະ ແມ່ນ ມີຫຍັງກະ ຂ້ອຍສາບານກັບເຈົ້າໂລດ. ຄັນຂ້ອຍເວົ້າອີຫຍັງຜິດຫູເຈົ້າກະຂໍໂທດຂໍອະໄພນຳຫຼາຍໆເດີ. ບໍ່ ບໍ່ ອີ່ຫຼີ ນີ້ແຫຼະ ເຮົາບໍ່ເປັນນ້ອງເປັນນຸ່ງ ບໍ່ ເຈົ້າເຮັດໃຫ້ຂ້ອຍຫັ້ນເຂັ້ມແຂງຂຶ້ນຕື່ມ. ເຂັ້ມແຂງຂຶ້ນຕື່ມແບບໃດລະ? ຄັນເຈົ້າບໍ່ດັດນິໄສຂ້ອຍ ຂ້ອຍກໍຍັງອ່ອນແອຢູ່ຄືເກົ່າ. ຄົນອື່ນຫັ້ນມີແຕ່ຢາກໄດ້ນຳຂ້ອຍ. ຂ້ອຍ ຄືຕົວເຈົ້າ ຂ້ອຍເວົ້ານະ ຢາກໃຫ້ເຈົ້າດີ ຂ້ອຍບໍ່ໄດ້ແມ່ນກ້າວກ່າຍຊີວິດເຈົ້າດອກ ເພາະວ່າຜູ້ຫຼັກຜູ້ໃຫຍ່ເພິ່ນກໍບອກຂ້ອຍມາ ຂ້ອຍກໍໄດ້ ເພິ່ນກໍເປັນຫ່ວງເຈົ້າແຫຼະ ຜູ້ຫຼັກຜູ້ໃຫຍ່. ອັນນີ້ແຫຼະ ເຈົ້າເວົ້າໃຫ້ຂ້ອຍເຂັ້ມແຂງ ແລະຂ້ອຍຊິຈົມລ້າຢູ່ໄປຕະຫຼອດຊີວິດ ເອົາຫຍັງມາເຂັ້ມແຂງ? ຄັນເຈົ້າບໍ່ເວົ້າ ບໍ່ມີຄົນດັກດານ ຂ້ອຍກໍບໍ່ເຂັ້ມແຂງ. ອັນນີ້ຄືເຫດຜົນຂອງເຈົ້າ ຂ້ອຍຊິສັ່ງເຈົ້າຢ່າງນີ້. ເຈົ້າສັ່ງຂ້ອຍເດີ. ໂອ້ຍ ຫາບເອົາ ຫາບເອົາເດີ ບ່າວໂອລິ ໃຜບໍ່ຊິສັ່ງເຈົ້າຫັ້ນ ຄັນເຈົ້າຄິດວ່າບໍ່ສັ່ງຫັ້ນ ຈະຫາບເອົາເດີ ໃນຊີວິດນີ້. ບໍ່ໃຫ້ສັ່ງກັນ ຂ້ອຍກໍບໍ່ໄດ້ ບໍ່ ຂ້ອຍກໍບໍ່ໄດ້ຄຽດເຈົ້າອີກ. ໂອ້ຍ ຊັ້ນລະຂ້ອຍຊິໄປເອົາເຟສເອົາລາຍເຈົ້າບໍ່? ໂອ້ຍ ຂ້ອຍນະບໍ່ໄດ້ຄຽດເຈົ້າ ຊ່ວງໜຶ່ງຂ້ອຍບໍ່ເຂົ້າໄປຫາເຈົ້າແລ້ວ ຂ້ອຍຄຽດຈັກໜ້ອຍເນາະ ແຕ່ວ່າຂ້ອຍຄຽດຄົນນະ ຄຽດໄວກໍດີໄວ ຂ້ອຍນະ ຄຽດດຽວນີ້ກໍເຊົາດຽວນີ້ ຂ້ອຍເປັນຄົນຈັ່ງຊັ້ນ. ພໍ່ແພດບໍ່ເອີ້ນ ເອີ້ນແລ້ວພໍ່ແພດ. ອ້າວ ເອີ້ນແມ່ ໄປຊວນແລ້ວໄປປ້າ. ເວົ້າຫຍອກເພິ່ນເນາະ. ໂອເຄເດີ ຈັ່ງໃດກໍ ໂດຍ ສະບາຍດີ ສະບາຍດີ. ເອົ້າ ພີ່ນ້ອງເນາະ ຄຸຍກັບປ້າອອດ ເບົາລິນະ ຄຸຍກັບປ້າອອດເພີນໄປໜ້ອຍ ທີມງານກິນເຂົ້າກໍເລີຍບໍ່ໄດ້ໄປກິນພ້ອມເພິ່ນ ເພິ່ນລະເລີຍຮ້າຍ. ໂອເຄເດີພີ່ນ້ອງ ຈັ່ງໃດກໍຝາກກົດໄລກົດຕິດຕາມຄືເກົ່າພີ່ນ້ອງ ສະບາຍດີ.